အလားပဲလေရှမ်းဟိုမျက်နှာတော့တင်လို့ပါဖေဘေးနောက်မှလို့မေးစရာရှိတယ်ဆိုနေမှာနင်းရောအလိုတူအလိုပါပဲလားမဟုတ်ပါဘူးဖေဘေးဟိုမေမေကမျက်နှာတပင်လာခဲ့ဆိုလို့တော့ညာနင်းအကိုကိုစောင့်နေတာဆိုဟုတ်ပါတယ်ဟိုဖဖနဲ့မေမေအေးပြတ်မှာဆိုလို့စောင့်နေရပါဟိုနှုတ်ပေတဲ့ကိုကိုကညနေတက်ထိပြန်မလာတော့အရင်အိတ်ချင်နေတာနဲ့တိတ်လိုက်တာပါဖေဘေးညီကိုဘယ်သွားလဲတိလားညို့ောဘာပြောသွားသေးလဲဟဲ့ဘာမှပြောမသွားဘူးဟိုခင်းနေတော့မတွေ့လိုက်ပါဘူးညာကိုကိုတိတ်နောက်မကြောက်ထင်လို့ခင်းကစောင့်လိုက်မယ်ပြောတာပါဒီကလေးတခါမှဒီလိုမဖြစ်ဘူးပါဘူးဘာများဖြစ်လို့ပါလဲညာတငယ်ချင်းနေနဲ့တောက်စားပြီးတော့တခုခုများဖြစ်နေသလားကိုကလေးအဲ့တော့ပဲစိုးရိမ်နေတာဘာမှမဖြစ်ဘဲနဲ့တော့အိမ်ပြန်မလာဘဲနေမှာမဟုတ်ဘူးတခုခုဖြစ်နေတာပဲနေမယ်ဒါဆိုလဲရှာကြလေဒီလိုနေလို့ပဲဖြစ်ပါမလဲမြင်မြန်သွားရှာကြဖျားဖျားဒါလေးဘာမှမဖြစ်ပါစေနဲ့လုံးတင်ကိုတို့ငွေသွားခေါ်လိုက်အပြင်သွားမယ်ချက်ချင်းလာခဲ့လို့ခါတိုင်းဒီအချိန်ဆိုရောက်နေပြီဒီနေ့မှဘာဖြစ်လဲမသိဘူးဟိုဟိုဦးလေးထွန်းဖျားနေလို့ညတော့ကကျမဆေးသွားပြလိုက်ရပါသေးတယ်မတက်တာလို့ရောက်မလာသေးရလားမသိဘူးကျမသွားခေါ်လိုက်ပါမယ်နေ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 မကောင်းဆိုနေပြီတော့ငါငါပဲမောင်းသွားတော့မယ်။ဟာဖြစ်ပါမလားကောင်ခန့်ရဲ့။ဘာလို့မဖြစ်ရမလဲမြာလေးရ။ခါတိုင်းလဲမောင်းနေကြပဲဥစား။ဟာခင်မောင်ညို့တော့ဒုက္ခပြီးတယ်ကောင်။ဝင်းရဲ့ဘာလို့ခုမှနိုးရလဲနေတော့မြင်လာပြီအကွာတညာလုံးအမေကိုစောင့်ရတာလေမနဲ့လင်းကန်နီးမှအိပ်ရတာမနှိုးရက်လို့ပါဟုတ်မနှိုးရက်တာအရင်မကြည့်ဘူးဝင်းရဲ့ညာတညာလုံးအိမ်ပြန်မိဘူးဆိုတော့လူကြီးတွေစိတ်ပူနေကြတော့မှာဟိုအကိုအိမ်ရမင်းဘလို့ဖြေမှာလဲအမှန်တိုင်းဖြေမှာလားဟိုအမှန်တိုင်းတော့ဖြေလို့ဘယ်ရပါမလဲဝင်းရဲ့အကိုတို့ကိစ္စသာသိရင်လေအကူရောအဝင်ရောဒုက္ခရောက်မှာကြည့်ပြီပဲလိန်ပြောရမှာပေါ့အဝင်ရယ်လူကြီးတွေကယုံမမလားအကူရယ်ယုံမှာပါတညတလီတော့ပြန်မိတာတော့ကတော့အဆင်ပြေမှာပากามหรอเบมาแล้วเว้ยกามมอเตอร์ก้ามาไม่ตื่นหรอกตั้วดิมึงย่าတော့อะกูတော့ไอ้อ่ะมอเตอร์ก้าဆိုရင်ဘယ်လိုလုပ်ကြမလဲဩဘယ်လိုမှလုပ်เสียမလို့ပါဘူးဦးလေးထွန်းဒီဘက်ကိုကိစ္စရှိလို့ရောက်လာတာနေမှာပေါ့ဟိုအကူတို့လည်းမြင်မသွားတော့ပါဘူးတေချာလို့လားအကူရဲ့အဝင်းကြောက်တယ်ဟိုတေချာပါတယ်အဝင်းရဲ့သူတို့အကူအတာမြင်ဒီတိုင်းပဲကြော်သွားပါမလဲဆင်းလာကြမှာပေါ့အင်းတော့အဲ့ဒါလည်းဟုတ်တာပဲအဝင်းပြန်ထိတ်သွားတာပဲဘာမှထိတ်မနေနဲ့ဘာမှမဖြစ်ဘူးအကူလည်းသွားမှဖြစ်တော့မယ်အကြီးလေးကအိတ်နေတာဆိုတော့အကူနှုတ်မဆက်တော့ဘူးအကြီးလေးနိုးလာမှာပဲအကူနှုတ်ဆက်သွားတယ်လို့ပြောပြီနော်နေပါအောင်အကူရဲ့မနှက်စာစားသွားပါအောင်အဝင်းအားလုံးပြင်ဆင်ပြီးသွားပြီအကူအိမ်မှာလို့တော့ပါမုံနေကာဖီရီတွေပဲပါပါမလဲအကူကအဲ့ဒါတွေမစားချင်ပါဘူး။ဟောရီကအဝင်းရဲ့လက်ရလေးကိုပဲစားချင်တာ။ဟိုဒါပေတိအချိန်ရမနေတော့ဘူးလေ။အကူသွားမှဖြစ်တော့မှာ။ဒီထက်နောက်ကျသွားလို့ရှိရင်ပြဿနာတက်ကုန်နေမယ်။အဲ့ဒါလည်းဟုတ်တာပဲ။အဝင်းကအကူနဲ့အတူတူစားမလို့ဥစ္စာ။နောက်များမှာပေါ့အဝင်းရဲ့အကြီးလေးကိုလည်းတေချာကိူးဆိုင်လိုက်အောင်နော်။ဆက်ချပါကိုရဲ့။ဆိုအကူသွားပြီ။
ก็แค่ตาเหลือด้วยกันล่ะตุยเกเรตะคายก็ไม่ลาแกอูล่ะถ้าหมอตอกานเนี่ยมาตันลูกไม่ขอแกอะตะกาก่องกูยีบ่าเนี่ยน่ะโอ้แม้ตกเลยคุยหลอกมาอึดไม่ใช่เลยบาเป็ดล่ะแล้วกองแค่เองอะกูตาเลี่ยก็มาเลยตาบาเป็ดโหลเลยเนี่ยเปียวซ่ามาจะมายินนี่ปูละอะกูมาเราไม่ยืนปูมันนี่เนี่ย ตาตะมี่นี่บลูไถ่ๆไงบลูซ้อมมาแกนี่ตู้ไม่จ๋าเลยแม้มาซ้อมมาแกนกูเมตตาคุ้ยซะกินตัวกูอ่องแค่ရှင်ပြောจินน่ะสึกเปียวมีบาผิดล่ะบาผิดแค่เลยสัวตีอ่ะมาจม้าอโจเนี่ยจองเนี่ยเปลี่ยนရှင်ပြလို့ရမှာပေါ့အခုလို့တစ်ဖက်သက်ပြောနေဆွဆွဲနေမဟုတ်သေးပါဘူးရှင်လို့ပြောကြည့်ဆိုရင်ဒီသားသမီးရဲ့ရှင်သားသမီးဖြစ်ဘူးလားရှင်လည်းဖေတယောက်ကြီးရှင်မအောင်တော်မရှိဘူးလားကဲကဲကဲ นี่รู้ดิสกาลแม่ล่ะน้อมมาญาจาบ่อีงามีอ่ะบ่ผิดหลุดเลยเบิ่มมาตุ่ยแก่หลุดเนี่ยดอดาถั่วบีอะคู่หลุเปลี่ยนลายอ่ะงามีอ่ะบ่าลุ่นนี่หลุเลยอะล่ะบ่าอะยังเปล้าซ้ํามาดีก้องจองถั่วเปียวให้ดอดาดิถั่วถั่วลาเลยดิก้องลุ่ยอ่ะกูดิเบซักก็มาเปียวจิหลอกผิดนี่ขนาดนี้ดิก้องเปลี่ยนลาเลยอะไรจังมาดิก้องลุ่ยอ่ะกูก้องๆจี้กูตีอ่ะส่องจี้ไล อุ้ยเล่ท้องพี่อันนี่เดี๋ยวอุตส่าห์บาลุถั่วลาล่ะแหละบาลุจินลุเลยย่าเลยงาเด็ดตานี่บีไอ้เนี่ยอตันนี่จ้าลุถั่วลาแล้วบาดิผิดนี่จ้าล่ะโหไม่เปล่าจินมาอุ้ยเล่ท้องเยอโกเล่นี่ญาอิ่มเปียไม่เอ้ยผู้อะล่ะเสียยาอีอ่ะใส่ปูบีไล่ชาล่ะเสียยาเดียวแท้ตัวล่ะง้าบาลุลาไม่ขอดาโหลเสียยาอีอ่ะพี่นี่ณีบาสิไม่ขอเน่เด้ตู้โกไรก้าม้าไม่ถั่วตัวล่ะง้าอภาจะณีบาบีฮะ ลูกอ่ะน้องนี่เป็นแม่ก้าม้าลูกรู้ย่าบาดีเด้ง้าเอาล่ะขอไล่ยิงปี้ยอเอ้คุณน่ะรู้ก้าดันจ้าเด้เสียเปลี่ยนหยอกล่ะบีเนี่ยตู่เด้อกูเลี้ยเนี่ยตุ้ยแก่ล่ะตุ้ยเราตุ้ยแก่เด้ป่มแม้รู้บีเด้ดอดาถั่วบีเปลี่ยนล่ะเด้ป่มท้องเองบ่ฮู้เด้เนี่ยมาตุ้ยแก่เด้ป่มแม้อูเล่ท้องเองบ่ฮู้เด้เนี่ยเอ้ยบ่ฮู้เด้เนี่ยสู่แล้วบ่าบอกเด้าหรอกง้าก็ชินๆเล่นๆเปล่าซะมาอะล่ะรอเสีย
เดี๋ยวนี่มึงก้าวหน่ะเอาเดี๋ยวย่าเราเนี่ยพี่อะไรกว่ากูรู้ก้าวหน้าบ่ามีจำบ่งั้นดูยี่เบี้ยเปลี่ยนนะย่าเลยเอ็มมาพี่ไม่เอ้ยบุษุเบี้ยตัวนี้ได้หรอเขาเดี๋ยวอุลิทัวกูจะโน้ตเงินจริงเดียวเอ็มมาตัวอีด่าเบี้ยเด็กเงินจริงอ๋ออุลิทัวเลยเปล่ากูเบี้ยเด็กเงินจริงพี่มาเลยจะโน้ตเงินจริงไหมบ่ tao xây bù bì rồi sau này già thế này sorry bà bia nhà tao nghe chứ mà nhìn là toàn lo ấy mà về ấy lại đã bà về tao nghe chứ ấy này tôi mới du à tao phải rồi mà bà tao đang khi mà nhớ mày ơi lỡ cái mà lấy nhà nhà lão mua gì à cậu làm cái gì quá lấy nhà nhà ấy được ngài giang sát sâu đấy, yến này, cùng ngài yến này lâu rồi, nên lâu đấy, nên lấy yến này yến này, ngài là bên lúc còn người ngao thi này lại hiểu, yến sang hiểu. Còn khen, đồ đã học thi mà sẽ có sổ mà, có đạt được nhiều số mà này à? Nên ba má mà đi yến này quên mà yến này, nên ta nhà bên má ấy đấy, nên mấy chị lại, ta nhà bên má ấy đấy. เป็นผมมันได้เปล่าไรเลยตาเหี้ยตาเนี่ยเอโก้มาไอ้ดาบ่ะเอโก้มาไอ้ดาบ่ะเอาล่ะมาดูไอ้เลสุอะไรไม่แทบย้อนเลยกว่าฮะไม่ตาจอดรู้ไอ้บ้าไอ้ดาบ่ะไม่เลยเลยกว่ามันเนี่ยการัวตาจอดต้องมีอะไรไม่เอาเนี่ยนั่นตัวกว่ากันดีดาบ่ะ thế lấy quá, không phải.
မင်းတို့ကိုကြည့်ရတာမကြောက်ဘူးကွာမင်းနဲ့သူနဲ့ကြိုက်နေတာပြောလေဟောဟုတ်ကဲ့တားနဲ့ဝေးနေရချစ်သူဘာကွာမင်းကွာကောင်းကဲကောင်းကဲတားတားနဲ့တားရောတမင်းနဲ့ကြိုက်နေတာဟုတ်လားဟုတ်ပါတယ်ခင်မောင်ညောမင်းကငါပညာရေးသင်ပေးတာအလကားပဲကွာလောကကြီးမှာကြိုက်စရာမင်းမအဲ့လောက်ရှားလားအဲ့ဒီကောင်မလေးကမင်းသွားကြိုက်ရလားကွာဟမ်ဟဲ့ရောဝင်းယူကဆင်းရဲပါတယ်ဒါပေတိရုပ်ရည်ရောအကျင့်စာလေးတောက်ရောစိတ်နေစိတ်တောက်ရောမနှိမ့်ကြပါဘူးပေအိမ်အောင်တစ်ခုမှာဆင်းရဲတာချမ်းသာတာထက်တယောက်နဲ့တယောက်မေတ္တာရှိရမယ်တစ္ဆာရှိရမယ်ကျင်နာတတ်ရမယ်ဆိုရင်လုံလောက်ပါတယ်အော်ဟုတ်လားမင်းပြောမှာပဲငါသဘောပေါက်တော့တယ်ကွာဖေးတဲ့သားတလားကြီးဆိုတာမင်းလို့ကောင်းမျိုးပဲခင်မောင်ညမင်းကငါပြောမယ်လောကကြီးမှာငွေရပဲချဲ့လေသွားတာကွာငွေရှိမှဂုံရှိတာဂုံရှိမှလူရဝင်တာလူရဝင်မှလူပြည့်ရကျုံလက်တာကွာမသိလားငွေရပဲလူအစင်တန်းနေအားလုံးခွဲသွားတာဘာဖြစ်မလဲမင်းနဲ့တာကြော့သမီးနဲ့လုံးဝအစင်တန်းမတူဘူးညီလို့မရဘူးကွာဘလို့မှမဆက်ဆက်ဘူးကွာဖေဖေတာအေးนี่โลยาตะนี้รอชื่อเลยกว่าตรุว่างารุหลองดีๆช้ําลาเองเนาะอสินตู่ตัวมั้ยดาวมาหมูเมียตรุเนี่ยอสินตู่ตัวไม่จะตัวอ่ะเล็กสิฉิ่นนี่อ่ะเมียซินเยรุเนี่ยตัวกินเลยส่วนตัวบ่งาไม่ตาหูดาวิเมเมียอกุเล็กสิป่ายส่ายเนี่ยซี้ใส่ปิสิอุษาดิชูตะบ้ามายาลิเมลูกမစ္စိုက်ကူလေတပြားမမြအောင်မစ္စင်သာကြိုက်တဲ့လမ်းကိုရွေးလိုက်ငါသဘောတိုင်းတိုင်းလာမယ်ဆိုရင်မင်းရဲ့အိမ်တော်ဘက်ကိုငါကိုယ်တိုင်ရှာပေးမယ်ငါစီစဉ်မယ်ဒါမှမဟုတ်မင်းကဇွတ်တိုးကျင်နေဇွတ်လုတ်ကျင်နေဆိုရင်ကြောင်းမဖွင့်ရင်မစ္စင်သွားတော့သွားတော့မင်းလိုကောင်မျိုးအတွက်မပစားဆက်ပြီးတော့အကုန်ကြမခံနိုင်ဘူးကွာမင်းကရင်ဆင်းသွားတော့မယားမင်းကိုငါတခုထပ်ပြီးပြောမယ်မင်းပြက်ပြက်သားသားမဆုံးဖြတ်သေးခင်မှာตาကြော်တော့အိမ်ဘက်ကိုခြေဥတော်မလဲငါအိမ်ပေါ်မှာနေနေသူကြီးအဲ့ဒီကောင်တွေနဲ့လုံးဝမပတ်သက်နဲ့ငါအုတ်ချုပ်ရေးပိုင်းကအရာရှိတွေ BOC ကအရာရှိတွေနဲ့ပတ်သက်ဆက်ဆံနေတာကွာ။ဒါကြောင့်လို့တပိတ်တပ်သားတွေနဲ့ဆက်ဆံတာတိသွားရင်ငါရဲ့ဆက်ဆံရေးကိုထိခိုက်လာနိုင်တယ်။အဲ့ဒါမင်းမှတ်ထား။ဟေးကောင်။ငါပြောတာကြားလား။မင်းအများဆုံးတေးသေးချာချာစဉ်းစားတာ။ဒါပဲဖြစ်နေ